ଆର୍ ଭଲ୍ ଭଲ୍ଟା ମାନେ ପଚରାଲେ ଭଲ୍ ଭଲ୍ ଚରିତ୍ର ଶୁନତ। ହଉ ତ ହେଟା। ନା, ବୁଆ ଗୋ, ଯେନ୍ ପେସକେସନ୍ ମାନେ ଯେ, ଲମ୍ବା ଲମ୍ବାଟା ଖାଲି ରେ ବୁଆ ପେସକେସନ୍। ସଖା, ତ କେନ୍ତା କଥାଟେ କହେମା ଜାନିଛ କାଁ? କହ ତ। ଆଗୋ ମୋର୍ ଧନ, ଆଗୋ ରାଧା ମାଇ ମୋର୍ ସପୁର ମୁହିଁ। ଏ ତୁଇ ବନ୍ଝା କି ବିଟପି କହ ବୁଝାଇ। ତମକୁ ଲଜ୍ଜା ମହତ ଲାଗୁଛି କି ନାଇଁ ଗୋ? ମତେ ବିଲକୁଲ ନାଇଁ, ମୁଇଁ ଲାଜ ସରମ ଇଟା ମୋର୍ ନାଗ ବଂଶ ସବୁ ଅଛନ୍। ହଏ, ତୁମର ନାଗ ବଂଶ ଅଛନ୍, ଡରି ଯିବ ବୋଲି ଭାବୁଛ କାଁ? ଆଗୋ ତୁଇ ବନ୍ଝା କି ବିଟପି ଦେବୁ ବୁଝାଇ, ରାଧା ମାଇ ମୋର୍ ସୁନା ମୁହିଁ। ତମେ ଥ। ଭାବି ହେଇଯାଅ, ମୁହଁ ଭାବି ହେଇଯାଅ। ଏ ବା, ଆଗୋ ବାତ। ପ୍ରକୃତରେ ବାନ୍ଝେନ୍ ମାହାଜି ହେବା ବୋଲେ ପଲାବ। ଇଆଡ଼େ ଆସ, ଇଆଡ଼େ ଆସ। କାଣା? ବିଟପି ମାଇକିନା ହେବ ବୋଲେ ପଲାବ, ଭଲ୍ ମାଇକିନା ହେଲେ ଆସବ। ଇଟା ମାନେ ପ୍ରଶ୍ନ କେଁ? କାଁ ହେଲା ଯେ? ଆମର୍ ମନ୍ କେନ୍ତା ହେଲା? କାଁ ବୋଇଲେ ଶୁନଲ ଲୋ? ଇଟା ପ୍ରଶ୍ନ ନି, ଇଟା କାଣା ଇଟା? ଏ ବହୁ, ତୁମେ ବାନ୍ଝେନ୍ ହେଇଥ କି ବିଟପି ହେଇଥ, ଏଇ କଥା କହ ବୋଲୁଛ। ଆଗୋ ରାଧା ମାଇ ମୋର୍ ସୁନା ମୁହିଁ, ଏ ତୁଇ ବନ୍ଝା କି ବିଟପି ଦେବୁ ବୁଝାଇ, ରାଧା ମାଇ ମୋର୍ ସୁନା ମୁହିଁ। ଆମେ କେନ୍ସିଟା ନୁହେଁ। କାଁ ହେଲା ଯେ କଥା କହୁଛେ ଜାନିଛ? ଆଗୋ ଚନ୍ଦ୍ରସେନା ମାମୁକେ ବିହା ହୋଇଅଛୁ, ସେ ନପୁଂସକାନ୍ତେ ଜନ୍ମିଅଛଇ। ତାର୍ କିଛି, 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 କିଛି ନେଇ। କାଣା କିଛି ନାଇଁ, କିଛି ନାଇଁ? ତାର୍ କିଛି, କିଛି ନେଇ। ଆଗୋ ପିଲା, ମୋର୍ ଦଦା ଯେଡ଼େ ଶରୀର ବୁହିଛେ, ତୋର୍ ଶରୀର ଏନ୍ତା ପାଞ୍ଚଟା ହେଲେ ଯାଇକିନା ହେବା ନା ଗୋ। ଏ କୁକୁର ଖୁଲିଆ ଖାଇଲା କାଁ କାମ ଦେବା ବୋ? ବେକାର ରେ ବୁଆ। ଆଗୋ ଚନ୍ଦ୍ରସେନା ମାମୁକେ ବିଭା ହୋଇଅଛୁ, ସେ ତ ନପୁଂସକାନ୍ତେ ଗୋ ଜନ୍ମିଅଛଇ। ବନ୍ଝା କି ଗୋ ବିଟପି ତୁଇ। ହେ ଗୋ। ହଁ। ଏ ବରାମାରୁ ଭାଇଙ୍କର ସର୍ବରିଷ୍ଟ ଖଣ୍ଡନ ହୋଇ ତାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ହେଉ ବୋଲ ଆନନ୍ଦିକ। ହରି ବୋଲ। ଆଉର୍ ବାର ଏକ ବାର। ହରି ବୋଲ। ଆଉ ଅଶୋକ ଭାଇ, ଶ୍ରୀକାନ୍ତ ଭାଇ, ଆର୍ କାଣା ହେବା? ଖାପନ ବନ୍ଦ କରୁନ। ସଖା। ସମସ୍ତଙ୍କର। କାଁ ହେଲା ଯେ ବାଞ୍ଝେନ୍ ଆର୍ ବିଟପି ବୋଲୁଛେ ଜାନିଛୁ? ତ ଚନ୍ଦ୍ରସେନା କିଏ? ନପୁଂସକ। ତ ବିହା ହେଇଛ, ନପୁଂସକକେ ଯଦି ବିହା ହେଇଛ, ଯଦି ପିଲା ପାଇଛ, ଆଗୋ ବିଟପି ହୋଇ ପାଇ ପିଲା ଗୋ। ବିଟପି ନି ହେଲେ ପିଲା ନି ପ। ଆଗୋ ବାବୁ, ଯେତ୍କି ବି ପିଲା ପାଇଥିବେ, ବିଟପି ହେଇକିନା ପାଇଥିବେ। ଏ ନନି, କାଣା ଆଗୋ ପିଲା ନାଇଁ ପାଇଲେ ବାଞ୍ଝେନ୍ ହୋଇଲା। ଯୁଗ ଆସିକରି କେନକେ ଗଲା। ଯଦି ପିଲା ପାଇଲେ, ପିଲା ପାଇଲେ ବିଟପି, ଆର୍ ପିଲା ନି ପାଇଲେ ବାଞ୍ଝେନ୍। ଅସମ୍ଭବ କଥା ମାନେ କହୁଛନ୍। ଇ ପିଲା କାଁ କାଁ ହେଲା ନ କାଏଲା? ହଏ, ହଏ, ଆମେ କାଁ କାଁ। ସଖା, ଆଗୋ ମୋର୍ ଧନ। ଭଗ ବାବୁ। ଆଗୋ ଯଦି ତୁଇ ପିଲା ପାଇଛୁ ଗୋ, ବିଟପି ହୋଇ ନ ରହିଛୁ ତୁଇ, ବିଟପି ହୋଇ ନ ରହିଛୁ। ଯଦି ପିଲା ପାଇଛନ୍ ବିଟପିଟା, ଆର୍ ଯଦି ପିଲା ନି ପାଇ ବାଞ୍ଝେନ୍ଟା। ଆଗୋ ଯଦି ପୁତ୍ର ତୁମେ ପାଇ ନାଇଁ ଧନ, ଆର୍ ବାଞ୍ଝେନ୍ ହୋଇଯା ମୋର୍ ଚନ୍ଦ୍ରମୁହିଁ, ବାଞ୍ଝେନ୍ଟା କି ବିଟପି ତୁଇ। ଏ ବାଞ୍ଝେନ୍ କି ବିଟପି ତୁହି ଗୋ, ମୋର୍ ଆଗେ ଦେବୁ ବୁଝାଇ। ଶୁଣିବେ ମୋର୍ ପଣ୍ଡିତ ଭାଇ, ଏ କଥା କହିବ ମନେ ପ୍ରତେ ଯିବ। ଏ କଥା କହିବ ଗୋ ମନେ ପ୍ରତେ ଯିବ, ମୋର୍ ମନେ ପ୍ରତେ। ଇ ସଭା ମଧ୍ୟରେ ମାଇ ଦେବ ବୁଝାଇ ଗୋ। ବାଞ୍ଝେନ୍ଟା କି ବିଟପି ତୁଇ। ଇଟା କହ ଆର୍ ଦିଅ। ଏ ନନି, ନନି ଲୋ। କାଁ ବୋଇଲେ ଶୁନଲ ଲୋ। ରାଧା ବନ୍ଧ୍ୟାକେ ବିଟପି। ଶୁନ ତ ଲୋ, ଯେଡ଼କି ଲୋକକେ ହେଡ଼କି ଥିଲେ ଇଜ୍ଜତ ନାଇଁ ଯାଏ ସରି। ସତ୍ କଥା। ଯେଡ଼କି ଲୋକକେ ହେଡ଼କି ଥିଲେ ଇଜ୍ଜତ ନାଇଁ ଯାଏ ସରି। ଠେକୁଆ ହେଇକରି ଠିଲକ ଗିଲଲେ ଆଗୋ ବାବୁ, ତୁମର ପୁଟା ମାନେ ନାଇଁ ହେଇଯାଏ ଚିରି। ସତ୍ କଥା। କେନ୍ତା କଥା ମାନେ ପଚରୁଛନ୍, ଦେଖୁନ୍ ତ। ମୁଇଁ ନାଇଁ ପଚରେଇ ଗୋ। ହଁ, ହଁ। ଅଡିଏନ୍ସ ଆଜ୍ଞା ମାନେ ପଚରେଇ। ହଏ, ବାବୁ ଗୋ। କିଏ ପଚରାଲେ ଆଜ୍ଞା? ମତେ ତୁମେ ପଚରାଲେ ବୋଲୁଛ? ହଁ, ହଁ। ବେଡ଼ି। କିଏ ସେ ପଚରାଲେ? ପଚରେଇଛନ୍। ଯେ କେତେ ପାଇଲ? କାଣା? ଆଜ୍ଞା ମାନେ ଲଞ୍ଚ କେତେ ଖାଇଛ? ଲଞ୍ଚ କେତେ ଖାଇଛ? ତମକେ ପଇସା ଦେଲେ ଆର୍ ମତେ ଚିଟ୍ ଦେଲେ। ହଏ। ଇଟା ପଚରାବ ବୋଇଲି। ପଇସା ତୁମେ ପାଇଛ ଆର୍ କହେବା କିଏ? ଦେଖୁଛ, ଦୂରତ ଶୋଭନ୍ତେ ମୂର୍ଖ ଲମ୍ପଟ ପଟାମୃତ, ତାବତ୍ ଶୋଭତେ ମୂର୍ଖ ଯାବତ୍ କିଶ୍ଚିନ୍ନ ଭାଷ୍ୟନ୍ତେ। ତୁମେ ଏନ୍ତା କଥା ନାଇଁ କହ, ଇଆଡ଼େ ହଲି ଗଲାନି। କାଁ ବଲମା ତାକୁ? ମୋର ଏକ ଦୁଇ ବି ହେଇଯିବା ରେ ମା। ଇଟା ନାରୀକେ ସମ୍ମାନ ଦିଆ ହଉଛେ କେଁ ଆଜ୍ଞା? ନାରୀକେ ଇଟା ସମ୍ମାନ ଦଉଛନ୍? ଏଥିର୍ ଲାଗି କହେସନ୍, ସହଜେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ଯଦି ପଢ଼ିବ ବେଦ ପୁଥି, ନିଶ୍ଚୟ ହେବ ସେ ଅସତୀ। ମାଗୋ, ଯିଏ ବେଦ ପୁଥି ପଢ଼ଲା ସେ ଅସତୀ ହେବା? ହଁ। ହେବା। କେନ୍ତା? କଲିଯୁଗେ ହେନ୍ତା ହେବା। କେନ୍ତା ହେବା? ଇ କଲିଯୁଗ କହୁଛେ ପରେ। ହଁ। ସହଜେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। ହଏ। ଯଦି ପଢ଼ିବେ ବେଦ ପୁଥି, ନିଶ୍ଚୟ ହେବ ସେ ଅସତୀ। ବାବୁ ଗୋ। ହଁ। ଅସତୀ ଅର୍ଥ କାଣା ଜାନିଛ? ଅସତୀ ଅର୍ଥ? ହଁ। କାଣା ସେଟା? ଅସତୀ। ଅସତୀ। ଅ ରେ ଅନ୍ୟ ପୁରୁଷେ ଦେବ ମନ। ହଁ। ସ ରେ ସରିବ ସମ୍ପତ୍ତି ଯେ ଧନ। କେନ୍ତା କି ସରବା? ଅଲଗା ପୁରୁଷେ ଯଦି ମାତଲୁ, ହଁ, ନିଜର ମୁନ ଇଞ୍ଜିନିୟର ହେଇକରି 2 ଲାଖ ଟଙ୍କା ଆନୁଥିଲେ ବି ନି ଅଟେ। ଆର୍ ନଡ଼ିଲୁ। ଆର୍ କାଣା, ହାଡ଼େ ତ ଯୋଉ ସବୁ ଆରୁ। ତି ରେ ସ୍ଥିର ନ ରହେ ତାର ମନ। ହଁ, ହଁ। କେତେବେଲେ ଭାତ ଦୁଇଟା ଦେଇକରି ମୋବାଇଲ ଚେପେଇଥିବାର, କେନକେ ଯାଇକରି ଫୋନ କରବା ଜାନି ନି। ଶୁଣ ତ ଲୋ, ଆପଦୋଷ ନ ଜାନାମି ପରଦୋଷ ବିଚାରଣ। ବାବୁ ଗୋ। ପିଲାମାନେ ହେଇଥିବ, ତମେ ତିନିଟା ରଖଲେ ବି ଚଲବା, ନାଇଁ? ଚଲବା। ଆର୍ ଆମେ ଯଦି ଗୁଟେ ଛାଡ଼ିକେ ଦୁଇଟା ନେ କରିଦେନୁ, ଓ। ଅସତୀ। ଏ ମା, ତମେ ହାଡ଼ି ସରେଇ କି ନି ରେ ମା? ହଁ। ଓଏ। ଫାଟି ଗଲେ ବଦଲେଇ ଦେବ। ଏ ନି। କେନ୍ତା ଅଛେ ଜାନିଛ? କେନ୍ତା ଅଛେ? ହଏ ଗୋ ମୋର ବୁଢ଼ା ବେଙ୍ଗ। ହଏ ଗୋ ମୋର ବୁଢ଼ା ବେଙ୍ଗ। ଆଜି ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ବାବୁ ତୁମେ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। ବାବୁ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ। କୁଞ୍ଜ ଘର ବେଲେ ଡିଷ୍ଟର୍ବ ନାଇଁ। ବାବୁ ଗୋ, ବାବୁ ଗୋ, ଏ ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ବାବୁ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। ଏ ବାବୁ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। କିଏ ଗୁଟେ ପଚରେଇ ଦେଲା ବାବୁ ଘରକେ ଯେ ସେ କଥା ମତେ ପଚରଉଛନ୍ ଦେଖ। ଏ ବାବୁ, ହଁ, ହଁ। ଇଟା ତ ପରବୁଧିଆଟା ଲୋ। ପରବୁଧିଆ ପୁରା ଯେ। ଆକ୍ଚୁଆଲି ପରବୁଧିଆ। ସତ୍ୟ ଯୁଗର ପରବୁଧିଆ। ପୁରାଣରେ ବି ଲେଖା ଅଛି। ନାଇଁ କାଁ? ପରବୁଧିଆ ବୋଲି କରି। ହେନ୍ତା କାଁ? ହଁ, ହଁ। ଏ କଥା ଯଦି କହେମା, ହଁ, ଦେମା। ଇ କଥା ଯଦି କହେମା, ହଁ, ପଲାବେ କାଁ ପତ୍ର ତଲୁ? ଆଗୋ ସୁରୁପିଲା। ହଁ। ଇ କଥାବାର୍ତ୍ତା ଯଦି କହିଲେ ତୁମର ଘରକେ ଫିରି ଯିବ ନା ସତ୍ କର। ଇଟା କହର ଭଞ୍ଜା ବୋଲିକରି ତୁମର ଘରକେ ନିଅ। ଭଞ୍ଜା ବୋଲି କରି ନେମୁ। ହଁ। ଠିକ୍ ଅଛେ। କଳା କାହ୍ନୁ। ଦେଇଦେମା। କଳା କାହ୍ନୁ ବ୍ରଜବନ୍ଧୁ ଗୋ। ମୋର ଗେହ୍ଲା ବ୍ରଜମୋହନ। ହେ କଳା କାହ୍ନୁ ଶ୍ୟାମ ବନ୍ଧୁ ଗୋ, ମୋର ଗେହ୍ଲା ବ୍ରଜମୋହନ। କଳା କାହ୍ନୁ ଶ୍ୟାମ ବନ୍ଧୁ ଗୋ, ମୋର ଗେହ୍ଲା ବ୍ରଜମୋହନ। ପଚାରିଲ ଯାହା ଆଗୋ ଚାଉ ବାହା ଗୋ, ଆଗୋ ଚାଉ ବାହା। ପଚାରିଲ ଯାହା ଆଗୋ ଚାଉ ବାହା ଗୋ, ଆଗୋ ଚାଉ ବାହା। ଗୋଟି ଗୋଟି କରି ଦେବି ପ୍ରମାଣ ଗୋ। ଶ୍ୟାମ ବନ୍ଧୁ, ଶ୍ୟାମ ବନ୍ଧୁ ଗୋ, ମୋର ଗେହ୍ଲା ବ୍ରଜମୋହନ ଗୋ। ଏ ଗୋପ ସାରା ନିନ୍ଦା ପାଇଣା। ଆତ୍ମହତ୍ୟା ମୋର ଲଜ୍ଜା କାରଣ, ଆତ୍ମହତ୍ୟା ମୋର ଲଜ୍ଜା କାରଣ। ଏହି ସମୟରେ ଆଗୋ ବଂଶୀଧର, ଏହି ସମୟରେ ଆଗୋ ବଂଶୀଧର। ଆରେ ମୋର ପାଖେ ଆସି ହେଲ ବରଣ। କଳା କାହ୍ନୁ ଶ୍ୟାମ ବନ୍ଧୁ ଗୋ, ମୋର ଗେହ୍ଲା ବ୍ରଜମୋହନ ଗୋ। ଯେତେବେଳେ ରାଧା ଦେବୀଙ୍କୁ ଗୋପ ସାରା ବନ୍ଧ୍ୟା ବୋଲିକିରି ନିନ୍ଦା ଅପବାଦ ଦେଲେ, ବିଟପି ବୋଲିକିନା। ସେ ନିନ୍ଦାକେ ରାଧା ଦେବୀ ସହି ନାଇଁ ପାରିଲେ। କେନ୍ତା କଲେ? ଆତ୍ମହତ୍ୟା କରବାର ଲାଗି ଯମୁନା ନଦୀ ତୀରକେ ଗଲେ। ସତେ ଲୋ। ତ ଇ ସମୟରେ କୃଷ୍ଣ ଭଗବାନ ଯେତେବେଳେ ଜାନିଛନ୍, ହଁ, ହଁ। ତାଙ୍କ ରୂପକେ ବଦଲେଇ ଦେଇକିରି ଯାଇଛନ୍। କେନ୍ତା କଲେ? ଏବଂ ରାଧା କୃଷ୍ଣଙ୍କର ପିରତି ହୋଇଲା। ଆର୍ ଘା ଯାସ କା? ଦେଖ ତ ଆଜ୍ଞା, ପୁଡ଼କେ ପୁଡ଼ ତ ଲଢୁଛୁଁ। ହେ ଗୁହିରା କାଁ ହେଲା ଯେ ମଝିରେ? ଗୁହିରା ଆସୁଛନ୍ ମଝିକେ ପିଚକି ନେଇ ଯାନ୍। ଯେ ମୁଇଁ ବାବୁର ପିଏ ଅଛେ ଯେ ସବୁ ଖାତା ପତର ଦେଖୁଛେ। ତାରପରେ କହିମି। ତୋର ବୁଆ ଆଗ କୁଟିରେ ଥିଲା। ଇଞ୍ଜିନ ତ ରହିଗଲେନ। ତମେ ତ ଶୁନ। ଟଲି ଆସୁଛେ ଘିଚମି ବୋଲିକିରି ଦେଖ। ନା ଗୋ, ନା ଗୋ। ଶୁନ ତ। କାଁ ହେଲା? ତମେ ତ କହୁଛ, କହୁଛ, କହେମୁ, କହେମୁ ବୋଲୁଛ, ତମର ହେ ନିଞ୍ଚୁଆ କେନ୍ତା ହଉଛେ? କହ ନାଇଁ ନା ଗୋ। ମାଗ ନିଞ୍ଚୁଆ। ଏ ରାଧା କୃଷ୍ଣଙ୍କର ପିରତି ହୋଇଲା। ରାଧା କୃଷ୍ଣଙ୍କର ପିରତି ହୋଇଲା। ଦୁଇ ପୁତ୍ର ତାଙ୍କର ହେଲେ ଜନମ। ଛି, ଛି, ଛି। ଭଗବାନ ରକ୍ଷା କର ପ୍ରଭୁ। ଏ ବହୁ। ଚୁକଲୁନ ରେ ଚୁକଲୁନ, ତଲି ଘନା ତେଲ ମାକୁଲୁନ, ମନ୍ତ୍ରୀ ବୋଲୁଛେ ଯୋଉଟା। ହଁ, ହଁ। ପକ୍କା ମହଲ ବନାମି ବୋଲି ଚୁଟିଆ ଗଢୁଛନ୍। ଇଟା, ଇଟା ସେ ଚୁଟିଆ ଲୋ। ଏ ମା ଏବେ, କେନ୍ତା ଯୁଗ ହେଲାନ ଜାନିଛ? ହଁ, ହଁ। ବାଞ୍ଝେନ ମାଇକିନା ଯଦି ପିଲାଟେ ପାଏବା କେନ୍ତା ଲାଗ୍ସି, ଗାଁ ଲୋକକେ ନି ଜାନି। ବାଞ୍ଝେନକେ କାଣା ଯେ ଶୁଣ। ନାଇଁ କେଁ? ଆର୍ ଜଣେକର ପତି ମରି ଯାଇଥିବା, ସେ ତ ବିଧବା ହେଇଥିବା। ହଁ। ତୁମର ପତି ତ ନପୁଂସକ ନା, ତୁମେ ଯଦି ପିଲାଟେ ପାଇଲ, ବିଟପି ହେଇକରି ପାଇଛ। ବିଟପି କେନ୍ତା ହେଲେ? ବିଟପି ହେଇକରି ଯଦି ପିଲାଟେ ପାଇଲା, ବାଞ୍ଝେନ ମାଇକିନା କି ବିଟପି ମାଇକିନା, କେନ୍ତା ଲାଗ୍ସି ନି ଜାନି। ହେ ବୁଆ, ଛାତି ଫାଟି ଯିବା ରେ ବୁଆ। ମା ଗୋ, କେତେ ଉଷ କଷା କରିଥିଲେ ନାଇଁ ହେଲା, କେଡ଼େ ସୁନ୍ଦର ପିଲାଟେ ହେଲା ବୋଲେ ଉଷ। ଏ ରାଧା କୃଷ୍ଣଙ୍କର ଗୋ ପିରତି ହୋଇଲା। ରାଧା କୃଷ୍ଣଙ୍କର ଗୋ ପିରତି ହୋଇଲା, ଗୋ ପିରତି ହୋଇଲା। ଦୁଇ ପୁତ୍ର ତହୁଁ ହେଲେ ଜନମ। କଳା କାହ୍ନୁ ଶ୍ୟାମ ବନ୍ଧୁ ଗୋ, ମୋର ଗେହ୍ଲା ବ୍ରଜମୋହନ। ଦୁଇଟା ପୁରାଣରେ ଦୁଇଟା କଥା ଅଛେ। କାଣା ଅଛେ? ଆର୍ ମହେନ୍ଦ୍ର ମାରିଛେ ହରିବଂଶରେ। ହଁ, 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 ହଁ। ପ୍ରବୀଣ ପ୍ରବର ରାଧା କୃଷ୍ଣ ପୁରାଣରେ। ଯଦି ରାଧା କୃଷ୍ଣ ପୁରାଣକେ ଦେଖମା ପ୍ରବୀଣ ପ୍ରବର, ହଁ, ହଁ। ଆର୍ ହରିବଂଶକେ ଯଦି ଦେଖମା ବେଲେ ମହେନ୍ଦ୍ର ମାରିଛେ। ସତ୍ କଥା ଲୋ। ଦୁଇଟା ପୁରାଣର ପ୍ରମାଣ। ହଁ, ହଁ। ବୋଲି କହୁଛ। ଯାହା ପଚାରିଲ ହେ ବ୍ରଜମୋହନ, ଯାହା ପଚାରିଲ ହେ ବ୍ରଜମୋହନ, ତୁମ ଆଗେ ମୁହିଁ ଦେଲି ପ୍ରମାଣ ଗୋ। କଳା କାହ୍ନୁ ଶ୍ୟାମ ବନ୍ଧୁ ଗୋ, ମୋର ଗେହ୍ଲା ବ୍ରଜମୋହନ। ଆଜ୍ଞା, 10 ଟଙ୍କା ଦେଇଛନ୍ ନା, ରାଧା ଯେନ୍ ଫୁଲ ଖୁସି, ହଁ, ହଁ। ସେ ଫୁଲର ନାଁ କାଣା କହିଦିଅ। ଫୁଲର ନାଁ? ସେ ଫୁଲର ନାଁ କହିଦିଅ। ରାଶି ଫୁଲ। ଆର୍ ଗଲା, ଆର୍ ଗଲା, ଇ ରାସ ଫୁଲକେ ଖୁଜୁଛ? ହଏ, ହଏ। ଭଗବାନ, ଜୁହାର ମା। ମୁଇଁ ଗୁଲାପ ଫୁଲ ଖୁଜୁଥିବେ କାଁ ବୋଲୁଥିଲି। ହେଥିର୍ ତାତ୍ପର୍ଯ୍ୟ ଅଛେ। ରାଶି ବୋଲେ ଛୋଟ କଥା କି ନି ନିଅ। ଏ ନନି, ହେତେ ଲାଗି ମତେ ବନ୍ଧ୍ୟାକେ ବି ଟପି ବୋଲୁଛ। ନାରୀର କେତେ ଇଜ୍ଜତ ଅଛେ ଜାନିଛ? ଅନୁସୟା ସତୀ କାଁ ବୋଲୁଥିଲେ? ଆଗୋ। କାଁ ହେଲା? ବରହା ମାରୁର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଏକବାର। ହରି ବୋଲ। ତାଙ୍କର ଚଳା ପଥରେ କୁସୁମ ବର୍ଷା ହଉ ବୋଲାନ୍। ହରି ବୋଲ। ତାଙ୍କର ସପରିବାର ସୁଖରେ ରହନ୍ତୁ ବୋଲାନ୍ ଏକବାର। ଆଗୋ ବାବୁ। ଆଗୋ। ଅସତୀ ବୋଇଲ ଯେ। ହଁ। ଇ ନାରୀକେ ଅସତୀ ବୋଲୁଥିଲେ। ଇ ନାରୀ ସତୀତ୍ୱ ବଳରେ କାଣା କରି ପାରସି ଜାନିଛ? ଏ ମା, ସବୁ କରସି ପୁତା। କାଁ ବୋଲୁଥିଲେ ଅନୁସୟା ସତୀ ଜାନିଛ? ଅନୁସୟା ସତୀ କାଣା କହୁଥିଲେ, ତାଙ୍କର ଗୀତ ଟିକେ ଦମା। ଏ ମୁଇଁ ଯଦି ସତୀ ଆଜି ସାତ ରାତି ହେଇଯିବା, ମୁଇଁ ଯଦି ସତୀ ଆଜି ସାତ